ମାଏପର୍ ବିଡ଼ି। ଶୁନ ତ, ମୁଇଁ କାଣା କହୁଥିଲି କି, ଆଜି ସେ ଲୁଲୁ ଦୁକାନ ନିକେ ଯାଇଥିଲି। ଏଜ୍ ସେ ଆମର୍ ଘର୍ ପାଖର୍ ନିଲେଶର ବାର୍ଥଡେ ଅଛେ, ଗିଫ୍ଟ ଆନି ଯାଇଥିଲି। ବେଲେ ସେ କିନି ସେ ଗିଫ୍ଟ 250 ଟଙ୍କା ବୋଲୁଥିଲା। ଯେ ମୁଇଁ କହେଲି କି ହେ ପାଖର୍ ଦୁକାନ ତ 600 ଟଙ୍କା ନଉଛେ, ତୁମର୍ ନୁ 250 କେନ୍ତା? ପୁରା ଧପଡ଼େଇ ଦେଲି। ବେଲେ କାଣା କହେଲା ଜାନିଛ? ହେ ଆର ଦୁକାନେ ଯେତେ ଟଙ୍କା ଦଉଛନ୍ ହେତେ ଦେଇଦିଅ କହେଲା। ବେଲେ ତ ମୁଇଁ ପୁରା 600 ଟଙ୍କା ଦେଇଦେଲି, ପୁରା ଠକିଦେଲି, ପୁରା ଠକିଦେଲି। ଶୁନୁଛ କିନି, ଆଜି କିନି ସେ ଲୁଲୁ ଦୁକାନ ବାଲା କହେସ କିନି ମତେ ଠକସି ବୋଲି, ଆଜି ପୁରା ଠକି ଦେଇଛେଁ ତ ମୁଇଁ। କେନ୍ତା ଠକଲୁ? ଆଜି ସେ ଲୁଲୁ ଦୁକାନ ନିକେ ମୋବାଇଲ ରିଚାର୍ଜ କରାବାର୍ ଲାଗି ଯାଇଥିଲି। ବାକି ତାକେ 599 ଟଙ୍କା ଦେଲି ଆଉ ଅଲଗା ନମ୍ବରଟେ ଦେଇଦେଲି। ପୁରା ଠକିଦେଲି। ପୁରା ପୁରି ଠକି ଦେଇଛେଁ। କେନ ଥିଲା ରେ ବିଡ଼ି?